ବହେନ, ଏ ମୋର୍ ପିଠିର୍ ବହେନ ଗଠିର୍ ସିନା। ଆଇଲାନ, ଆଇଲାନ ଦେ। କୁରୁ, କୁରୁ। ନା ବୋ ବିରାହା। ବାବୁ। ହେଟା ଛେଲ୍ କି ମେଢ଼ି ଯେ ଡାକୁଛୁ ହେନ୍ତା କରି। ଆ, ମୋର୍ ରାନୀ, ଆ। ଜେନା କହ ମାମୁ, ମତେ ଇଠାନେ କିଏ ବହେନ ବହେନ ବୋଲି ଡାକୁଛେ ଗୋ ପିଲା? ଏ ମା, ତୋର ବବା ଆଇଛେ। ମା, କେନ୍ ବବା ଗୋ? ତୋର ସେ ଗୋପପୁର। ଗଜା ବୁସା ମୋର୍ ଦଦା ଗୋ। ଓହୋ। ଯେ କେତେବେଲୁ ଆଇଲାନ ଗୋ ମାମୁ? ଓ, କାଲି ସେ ଠାନୁ ନି ଆଇଲାନ, ସନ୍ଧ୍ୟା ବେଲୁ। ସତେ କା? ମା, ସତେ ମୋର୍ ଦଦା ଆଇଲାନ କା ଗୋ? ବଇଛେ, ଡାକୁଛେ ଯେ, ଡାକୁଛେ ଯେ। ମାମୁ ଗୋ, ମୋର୍ ଦଦା ତ ପାହାତିଆ କେନେ ଆଇସି ଗୋ ମାମୁ। ଇ ସଞ୍ଜ ମୁହୁଁନୁ କେନ୍ତା ଆଇଲା ବୋଲୁଛେ? କେ ଜାନେ ମା କେନ୍ତା ହେଇଛେ ଯେ। ଏ ବହେନ। ଏ ମୋର୍ ଗେଲେଇ। ଇଟା ମୋର୍ ଦଦା କାଁ ଯେ ଗୋ? ହଁ। ଯେ ଦାଦା ଗୋ। ହଁ। ତତେ ମୁଇଁ ମୁଡ଼ିଆଟେ ମାରୁଛେଁ ଗୋ। ବନେ କଲୁ, ତତେ ମୁଇଁ ଖୁତାଟେ ଦେ। ଏ ବା, କାଣ ବେ? ଶୁଣା, ଉଠ ବେ। ଫେନ୍ ବୋଲା, ଉଠ। ବୁଆ, ବନେ ଖୁତା ଦଉଛୁ ରେ ବୁଆ। ତୋର ବୁଆ ଦଉଛୁ ଶଲା, ହଁ ବୁଆ। ଇ ଜୁହାର ଚଲୁଛେ କି ନି? କେନ୍ ଜୁହାର? ତୁଇ ଯଦି କହେବୁ, ହେବା ନାଇଁ ଚଲବାରେ ବଲବୁ ବେଲେ ମୁଇଁ ହଁ କରମି। କେନ୍ ଜୁହାର? କାଁ ହେଲା ଯେ ଦାମଚା ଶାଢ଼ୀ ପିନ୍ଧିବା ଜଣେ ମୁଡ଼ିଆ ମାରଲେ ମଇଲା ହେବା କି ନାଇଁ? ମଇଲା ହେବା। ସେଥିର୍ ଲାଗି ନମସ୍କାର ଛଅ ପ୍ରକାର ବଏଲେ। ବଏଲେ? ଟିପି ଜୁହାର। ଏ ବୁଆ ଗୋ। ଟେଙ୍କା ଜୁହାର। ହଁ, ତୋରା ତ। ଚିପା ଚୁପି ଜୁହାର। ହଁ। ପୁଲା ଜୁହାର। ବୁଆ ଗୋ। ନିଦା ଜୁହାର। ହଁ। ଥାପଡ଼ ଜୁହାର। ହଁ। ଛଅଟା ଜୁହାର ଅଛେ ଆଜ୍ଞା। କେନ୍ତାଟା କହ ତ? ଟିପି ଜୁହାର ବୋଇଲେ ଜାନସ? ମୁଇଁ ନାଇଁ ଜାନି। ଇଟା ହଉଛେ ଲେଖା ପଢ଼ା ଜୁହାର। ହଏ। ମାଷ୍ଟର ଯଦି ଲେଖୁଥିବା, ହଏ, ସେ ସମୟକେ ଛୁଆମାନଙ୍କର ହାଜରା ପକାଲା ବେଲେ, ହଁ, ରୋଲ ନମ୍ବର 1, ରୋଲ ନମ୍ବର 2, ହଁ, ରୋଲ ନମ୍ବର 3, ଜୁହାର କରବେ। ଆଜ୍ଞା, ନମସ୍କାର। କଲମକେ ହଲେଇ ଦେବା, ଇଟା ହେଲା ଟିପି ଜୁହାର ଧର। ଆର୍ ଟେଙ୍ଗଟା ଜୁହାରଟା ଜାନିଛ? ଗାଡ଼ି ମଟର। ଆଜ୍ଞା, ନମସ୍କାର। ଏ ବୁଆ, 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 ବୁଆ। ଥାନି ମୁଣ୍ଡି। ଆର୍ ଚିପା ଚିପି ଦେଖ। ହଁ। ଇଟା ହେଲା ଚିପା ଚିପି। ହଉଛେ କି ନାଇଁ? ହଏ, ହଉଛେ। ଆର୍ ପୁଲା ଜୁହାର, ଶୀତ ମାସେ 70-80 ବର୍ଷିଆ ବୁଢ଼ାକେ ଜୁହାର କଲେ। ହଏ। ଟାଇମ ତ ପଲେଇ ଆଇଲା। ହଁ। ବାବା, ହୁନି, ହୁନି, କାହିଁକି ତୋତେ ଛୁଆ ପିଲା ହେଲା। ହଏ, ଇଟା କା ଛୁଆ ପିଲା ହେଲା। ଇଟା ପୁଲା ଜୁହାର। ହେନ୍ତା। ଆର୍ ଥାପଡ଼ ଜୁହାର। ହଁ। ଦାଦା ମଣି। ତୋର ପେଟି ଟିକେ ଲଗା ମୋର୍ ରାନୀ। ଦାଦା ଗୋ, ହେନ୍ତା ନା ମୁଡ଼ିଆଟା ମାରୁଛେ। ଆହେ ଦୟାମୟ ବିଶ୍ୱବିହାରୀ ମଦ ଭୂତଳ ମୋହର ଐରୀ। କାଁ ସେ? ଜଳ ସ୍ଥଳ ବନ ଗିରି ଆକାଶ, ମୋର୍ ବୁଆର ତାର ଭାଇନା ପ୍ରକାଶ। ଲକ୍ଷଣୀ ବୋଲେ। ଆହା ମଦ ଗୁଣ ବୋଲିବ ଛାର, ଆନବୁ ଯା ଗୁଟେ ବିୟର। ଉଠ, ଉଠ, ଉଠ। ଭାତ ଖାଇଲା ବାତ ମାଇଲା, ପିଠା ଖାଇଲା ମରସନ୍। ଲାଭ ଉଧାର କରିକିରି ମଦ ଟିକେ ପିଇଲେ କେତେ ଦିନ ବାଞ୍ଚସନ୍? ଇ ମଦେ ଆଁସ ବି ବଢ଼ସି, ଆର୍ ଇ ମଦେ ଜୀବନ ବି ଯାସି। ଆଗା ଦାଦା। ଆଗା ତତେ କିଏ ଦେଲା ଚିହ୍ନା ବନ? ଏ ଦାଦା, କହମି, ସବୁ କହମି। ଦେଖିଆ। ଏ ପିଲା ଦେଲା। ଏ ପିଲା ଦେଲା ଗୋ। ଇ ବାବୁ। ଓ, ଇ ବିଚରାର ମେସା ଝଡ଼ି ଗଲାନ ତାହେଲେ। ତତେ ମାଲିକ କିଏ ଦେଲା ସିନା? ଆ କନ୍ୟା, ଇଏ ଦେମି ବୋଲା ମୁଇଁ ନାଇଁ ବୋଲି ଜବରଦସ୍ତ ଦେଲା। ତୁଇ ଇ ବସ୍କିଆ ଲୋକମାନଙ୍କୁ ପସନ୍ଦ ନାଇଁ କର। ଟିକେ କମ୍ ବସ, ଟିକେ ମନ କରନା ରେ ବୁଆ। ଆ ଦେଖେଇ ଦେମି, ଆ। କେନ୍ତା? ଆ ଦେ, ଆ ଦେ। ଦେଖୁଛୁ ତାଙ୍କର ସବୁ ରୂପା। ରାତି କଧୁରୁଛେ ଗୋ। ଆହା, ତତେ ମାଲିକ କିଏ ଦେଲା ସିନା? ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ବାବୁରେ, ଆହା ଝରା ଗୁନା ଦଣ୍ଡି ବସନି, ଇ କାମ। ଏ ଦାଦା, ଇ କଥା ପଇସା ସୁଶାନ୍ତ ଦେଲା ଗୋ। କିଏ? ଇ ସୁଶାନ୍ତ। କାସାବାଲା? ହଁ। ଏକ ଚଟକନ ପିଟି ଦେମି ନାଇଁ। ସଲା, ମୋର୍ ଘରେ ତ ଡ୍ୟୁଟି କରବୁ। ଦାଦା ଗୋ, ମୁଇଁ ନାଇଁ ବୋଲସି, ଜବରଦସ୍ତ, ଜବରଦସ୍ତ ଦେଲା ମତେ। ଆରେ ପୁଅ, ଆହା ଝରା ଗୁନା ଦଣ୍ଡି ବସନି, କାନଟା କେ ଦେଲା ରେ ନିନି ରେ, କାନଟା କେ ଦେଲା ରେ। ଇ ଡେଙ୍ଗା ପିଲା ଗୋ। ଇଟା? ହଁ। ନାଇଁ, ଠିକ୍ ଅଛ, ମ୍ୟାଚିଂ ବି ଅଛ। ତୋର ଶାଢ଼ୀ ଆର୍ ତାଙ୍କର ସାର୍ଟ ବି ଠିକ୍ ଅଛେ। ୟୁନିଫର୍ମ ବି ଠିକ୍ ଅଛେ। ଗୁଟେ ଜିନିଷ। ତତେ ଦେଖିବା ନିଚେ କାନ୍ଦନା। ଏ ଦାଦା, ନାଇଁ କାନ୍ଦ। ଶଲା, ଛୋଟ ଦିନୁ ବଢ଼ାମି ମୁଇଁ, ଆର୍ ବଡ଼ ହେଲା। ମାରିଛେ କାନ୍ଦନା। ତତେ ଦେଖି ମାରିଛେ କାନ୍ଦନା। ତୋର ଘରେ ଟୁକେଲ ଥିଲେ ଜାନତୁ ଶଳା। ସବୁ ତ ପିଲା ଜନମ କରୁଛେ। ହାୟ। ତତେ ଦେଖି ମାରିଛେ କାନ୍ଦନା। ତତେ ଦେଖି ମାରିଛେ କାନ୍ଦନା ରେ ସୁରୁ। ନନି ଯମୁନା ରେ ସୁରୁ, ନନି ଯମୁନା। ହେ ହୋ ଆଜ୍ଞା, କାଣା ଅଛେ ଜାନଛ? ଏରା ମୟା କିସ ଭାବନ, ମୋର ଘାତି ହେତୁରେ ଧନ। କାଣା ବୋଲେ? ଦେଖ ତ, ମୋର ଘାତି ହେତୁ ଗୋ ଧନ ବୋଲୁଛେ, ତୋର ଧନ ହେଲା? ଶୁନ ତ। ହଉ। ତୁଇ ତ ବଡ଼ ଆମର ଫ୍ୟାମିଲି ଭିତରେ ପଡୁଛୁ ବାବୁ। କେନ୍ତା? ଆରେ ପୁଅ, ହଁ। ଇଟା ମୋର ବହେନ। ହଁ। ଶଲା କନିଆ ବୋଲା ବୋଲୁଛେ ମୋର ଧନ। ଆର୍ କାଁ? ଆଗୋ। ଇଟା ମୋର ଜ୍ୟେଷ୍ଠ ଭ୍ରାତା, ହଁ। ପିତା ତୁଲ୍ୟ। ସତେ କାଁ? ତୋର ବୁଆ ଶଲା। ଏକବାରି, ଏକବାରି। ମୋର ଘରେ ଆର୍ ଛୁଆ ପିଲା ଅଛନ୍ କେଁ? ନାଇଁ ନ। ମୋର ଘରେ ଆର୍ କିଏ ଅଛେ? ଆର୍ କିଏ ଅଛେ? ମୋର ଘରର ଷଣ୍ଢ କିଏ? ମୁଇଁ। ଇ ମୋ ନନୀ। ହଁ। ମୁଇଁ ନନୀ। ମୁଇଁ ରେନୀ ରେ। ମୁଇଁ ଷଣ୍ଢ କାଁ? ମୁଇଁ ଚୁନି ରେ। ହଁ, ଏରା ମୟା କିସ ଭାବନ, ମୋର ଘାତି ହେତୁରେ ଧନ ରେ, ମୋର ଘାତି ହେତୁରେ ଧନ। ଇଟା ଅବଧୂତର ରଞ୍ଚନା। ମୂର୍ଖ ଅବଧୂତର ରଞ୍ଚନା ରେ ସୁରୁ, ନନି ଯମୁନା ରେ ମୋର ଗେହ୍ଲେଇ ସୁନା। ଠିକ୍ ଅଛେ ବହେନ। କାଁ ଗୋ? ଆମେ ଆଜି ହଲମାଲା ଭଲ୍ ନାଇସେ। ତୋର ବୋହୁକେ ଟିକେ ଡାକ। ତାଙ୍କର ଟିକେ ଦର୍ଶନ ଟିକେ କରମି। ଏ ଦାଦା। ଓ। ଡାକୁଛେ ରେ ମୋର୍ ବୁଆ ରେ, ତୁ ନା ରେ ତ। ଦାଦା ଗୋ। ତୋର ବୋହୁକେ ଡାକୁଛେ। ଏ ଦାଦା। ଓ। ମୋର୍ ବୋହୁ ଆଜକା ମେଲା କରିଛ ଗୋ। ମେଲା କରବେଲେ ନି ହୁଏ। ଏ, ହକିନି ନିର୍ବହୁ। ଆଗୋ ରାଧା। ଏ ବାବୁ। ଆହା ନବ ଛଇଲି ଚିକନି ଗାଲି। ଆରେ ତୋର ମୁକଲା ବାଲେ ଗଜରା ମଲି। ଆର୍ ନବ ଛଇଲି ଚିକନି ଗାଲି। ହେ ତୋର ମୁକଲା ବାଲେ ଗଜରା ମଲି। ଆର୍ ଜଲଦି କରି ଆନ ଚାଲି। ଗିନା ଗିନା ବଠି ଗିନା ଡାକୁଛା ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛା ମୁଇଁ ତେଲେନ ବଲିଆ। ଆର୍ ନବ ଛଇଲି ଗୁପର ବାଲି। ମୁକଲା ବାଲେ ଗଜରା ମଲି। ନବ ଛଇଲି ଚିକନି ଗାଲି। ହେ ତୋର ମୁକଲା ବାଲେ ଗଜରା ମଲି, ଆର୍ ଜଲଦି କରି ଆନ ଚାଲି। ଗିନା ଗିନା ବଠି ଗିନା ଡାକୁଛା ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛା ମୁଇଁ ମୁଟୁର ଦଦା। ଆମର ଗୁରୁଦେବ ମେଟାକାନୀ ପୂଜାରୀ ଆଜ୍ଞା, ହଁ। ସେ ଆଜ୍ଞା ଆସିକରି କଳାର ସମ୍ମାନ ରଖି ପୁଷ୍ପମାଲ୍ୟ ସହିତ 100 ଟଙ୍କା ଆଉ ଗୁଟେ ସମ୍ମାନିତ କରିଛନ୍ ଗୁଟେ ଶାଢ଼ୀ। ଆଜ୍ଞାଙ୍କର ସଦା ସର୍ବଦା ଆମର ଉପରେ ଆଜ୍ଞାଙ୍କର ଆଶୀର୍ବାଦ ଥାଉ, ମା ମେଟାକାନୀ ମାଙ୍କର ଆଶୀର୍ବାଦ ଥାଉ। ବୋଲାନନ୍ଦ କେବା। ହରି ବୋଲ। ଏହି ଗ୍ରାମର ମଙ୍ଗଳ ହୋ, ବୋଲାନନ୍ଦ କେବା। ହରି ବୋଲ। ଆଜି ଆଜ୍ଞାଙ୍କର ଲାଗି ବୋଲିକରି ମୁଇଁ ଇଟା ଆମର ଆଡ଼େ ନେଇ ଯେ ଇନ ପିଲା ଇଆଡ଼େ ରେ କଟକ ଯାଇଛେ ବୋଲି ପଲେଇ ଆଇଛେ। ସେଟା ହଉଛେ ମାଙ୍କର ଆଶୀର୍ବାଦ। ବେଶ, ବେଶ। ଆରୁ ସେନ୍ତା ମାଙ୍କର ଆଶୀର୍ବାଦ ଥାଉ ସବୁବେଲେ ଯେ ଆମର କଳାର ଉନ୍ନତି ହଉ ବୋଲେ ଦେଖବା। ହରି ବୋଲ। କାଇଁ ଗଲୁ ଗୋ ରାଧା ଗୁରି, ମୋର ଗୁଭା ମନାର ରେ, ମୋର ଗୁଭା ମନାର। ତୋତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। ମଲହରୀ ଲତା ହସି କହେ କଥା, ଚାଲି ଯାଉଥିଲା ଧନ ଭଲେଇ ଦେଶ ଅଟା। ଆର୍ ତାକ୍ ଦିଲି ଦିଲି ବାଲା ବଜା, ମୁଇଁ ହେମି ତୋର ମନ ରଜା। ଏ ଝଗଡ଼ାଟେ ହେଲାନ। କାଣା ସେଟା ଝଗଡ଼ା ନି ସେ, କାଣା, କାଣା? କାଣା ଏଇଟା? ଏ ଦାଦା। ଇ ମୋର୍ ବୁହାନର ପନତ ଘିଚୁଛେ। ନାଇଁ ତ ମୋରଟା ଘିଚୁଛେ। ଏ, ବିଚରା ନାଇଁ ସେ ଶୁଇ ପଡ଼ିଛେ। ଶୁଇ ପଡ଼ିଛେ। ଗିନା ଗିନା ମଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ମଠି ଗିନା ଡାକୁଛେ ମୁଇଁ ତେଲେନ ବଲିଆ। ଆସ ଗୋ, ଆଗୋ ରାଧା, ଆସ ବାବୁ। ତେଲେଇ ସୁନା, ଆସ ବୋଇଲି। ହଏ ସେ। ବହୁ ଲୋ। ରାଧେ। କାଁ ହେଲା ଲୋ? ମୋର୍ ଦାଦା କେତେବେଲୁ ଆସ୍ଲାନ ଲୋ? ପାଗଲ ହେଉଛ କାଁ? ସତେ ଲୋ। ତମର ଦାଦା ଇହାଦେ କାହିଁ ଆସବେ ଲୋ? ବୋଲୋ ରାଧା ରାନୀ କି। ଏ ନାନୀ। କୁହ ବୋ। ତମର ଦାଦା ଏବେ ଆସବେ କାଏଁ ଲୋ? ଇହାଦେ ଆସ୍ଲା ଲୋ। ସତେ ଆସିଛନ୍? ହଁ। ମତେ ବିଶ୍ୱାସ ନାଇଁ ଲାଗବାର। ତମକୁ କେନ୍ତା ନାଇଁ ଲାଗୁଛେ ଲୋ? ତମର ଦାଦା ଇହାଦେ କାହିଁ ଆସବେ ଲୋ? ସତେ ମୋର୍ ଦାଦା। କେବେ ଆଏସନ୍ ନା ଆଜି ଆସବେ? ନାଇଁ ଆସୁଥିଲା। ଆସୁଥିଲା, ନାଇଁ ବୋଲବୁ? ଦୀପାବଲି ଲାଗି ପଲେଇ। ନା ଲୋ। ହଁ? 25 ତାରିଖରୁ ହେତ୍କି ଦିନ ତକ୍ ନାଇଁ ଆସି କେବେ। ଆର୍ ଆଏଜ୍ କେନ୍ତା ପଲେଇ ଆସବେ ଲୋ? ଏ ବହୁ। ହଁ, ହଁ। ତୁମର ଦୀପ ପରେ ଲଗାବା ଆଜି ରାତି ଲୋ। କାଣା? ଏ ନନୀ, ହଁ? ଇଆଡ଼େ ଆସ କହେମି। ଯଦି ତୁମର ଦାଦା ଆସିଛନ୍, ମତେ ତ ସନ୍ଦେହ ଲାଗୁଛେ ଲୋ। ହଏ, ଯଦି ମୁଇଁ କଥାଟେ ପଚରାମି, କହିଦେବି, ତାହେଲେ ପ୍ରକୃତରେ ତୁମର ଦାଦା ଆସିଛନ୍ ବୋଲି ମୁଇଁ ବିଶ୍ୱାସ କରମି। ଯେନ୍ କଥା ବି ମୁଇଁ ପଚରେଇ ପାରେ। ପଚରା ତ। ହଏ ତ। ପଚରାମି। ସତେ ପଚରାମି। ସତେ ଲୋ। ଏ ପତି ବୋଲି ମୋର ବିଶ୍ୱାସ ନାହିଁ। ଏ ନିର ତ ନିଜର ଘରକେ ନିଜେ ଆଇଲେ, କାଁ ଇଟା ଗୁଟେ କଥା? ପତି, ଆର୍ ମତେ କାଁ ବୋଲବୁ? ଆରେ ସ୍ୱାମୀ ବୋଲି ମୋର ବିଶ୍ୱାସ ନାହିଁ ଲୋ। ମତେ ଦେବ ବୁଝାଇ ହୋ ନାଥ, ଆଜି ଦେବ ବୁଝାଇ। ଆଗରେ ପତି, ତାର ପତି ଦେଖ। ତାର ଏ, ଟୁଇ। ନନୀ ଲୋ। ଏ ତ ଶୋଇଛ କେ? ଶୋଇଛେ। ଶୋଇଛ କେ? ଯେବେ ମୋର ପତି ହୋଇବ, ହି ନନୀ କଥା ଏକ ବୁଝାଇବ ଲୋ, କଥା ଏକ ବୁଝାଇବ। ଭଞ୍ଜା, ଆସ। ଆସ, ଆସ। ତୁମର ମାନେ କେତେ ଥିବା, ଆସ ଯିମା। ହଁ, ହଁ। ଆସ, କୁରକୁରି ଘିନିଦେମି, ଆସ। ଯା ବି ହଉ, ଭଗବାନ ମଙ୍ଗଳ କଲେ ନାଇଁ କେଁ? ହଏ। ହଁ। ନନୀ ଲୋ। ଛୁଆ ବି ସୁନ୍ଦର, ତୁଇ ବି ସୁନ୍ଦର। ଏ ପତି ବୋଲି ମୋର ବିଶ୍ୱାସ ନାହିଁ, ସ୍ୱାମୀ ବୋଲି ମୋର ବିଶ୍ୱାସ ନାହିଁ ଲୋ। ମତେ ଦେବ ବୁଝାଇ ଗୋ ନାଥ, ଦେବ ବୁଝାଇ। ଯେବେ ମୋର ପତି ହୋଇବ, ମତେ କଥା ଏକ ବୁଝାଇବ ହୋ, କଥା ଏକ ବୁଝାଇବ। ତ୍ରେତୟା ଯୁଗର କଥା। ବନି ଶୁଣିବାକୁ ମୋର ଇଚ୍ଛା ଲୋ, ଶୁଣିବାକୁ ମୋର ଇଚ୍ଛା। ଲକ୍ଷ୍ମଣଙ୍କର ଶକ୍ତି ଭେଦେ ବିଶଲ୍ୟକରଣୀ ନେଇ, ଲକ୍ଷ୍ମଣଙ୍କର ଶକ୍ତି ଭେଦେ ବିଶଲ୍ୟକରଣୀ ନେଇ, ମତେ ଦେବେ ବୁଝାଇ ଲୋ ବନି, ଦେବେ ବୁଝାଇ। ଓ, ଦେଖ ତ, ରାଧା ଆରି ମୋର୍ ବୁହେନ୍ କରି, ହଏ, ହଏ। ସାମାନ ଘିନବାର୍ ଲାଗି କେନ୍ତା ହଉଛନ୍ ଯେ, ହେଁ? ହଏ, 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 ହଏ। ଠିକ୍। ଏ ନନି, ପହେଲା ଚିହ୍ନ ତାଲ, ତାପରେ କଥାବାର୍ତ୍ତା। ଆହା। ନାଇଁ କେଁ? ଫଟାଟିନ୍। ଆର୍ ଗଲା ବାଟେ ତୁମେ ଜାଣ। ଆର୍ କାହାକୁ ଭେଟିଲ ପୁଣ ହୋ, କାହାକୁ ଭେଟିଲ ପୁଣ? କେତେ ପ୍ରକାର ବିଷୟ ସେଇଥିଲେ ରେଲା ରହି। ଆର୍ କେତେ ପ୍ରକାର ବିଷୟ ଯେ ସେଇଠାରେ ଥିଲା ରହି, ମତେ ଦେବ ବୁଝାଇ ଗୋ ନାଥ, ଦେବ ବୁଝାଇ। ନନି ଲୋ, ଲକ୍ଷ୍ମଣଙ୍କୁ ଯେତେବେଲେ ଶକ୍ତି ଭେଦ ପଡ଼ିଥିଲା, ହଁ। ଯେ ତମର ଦାଦା କେନ୍ ରୂପେ ଥିଲେ ଜାନିଛ? ହନୁମାନ। ହନୁମାନ ରୂପେ ଥିଲେ। ହଏ। ଯେ ବିଶଲ୍ୟକରଣୀ ନେଇ ଯିବାର ଲାଗି ଯାଇଥିଲେ। ହଁ। ବିଶଲ୍ୟକରଣୀ ଯେନ୍ ନେଇ ଯାଇଥିଲେ, ସତେ। ଯେ ଗଲା ବାଟେ କାହା କାହାକେ ଭେଟିଛନ୍ ବା ଆଇଲା ବାଟେ କାହା କାହାକେ ଭେଟି। ଭେଟିଛନ୍। ଏବଂ ବିଶଲ୍ୟକରଣୀ ଯେନ୍ ନେଇ ଯାଇଥିଲେ, ହଁ। ସହଜରେ ତ ମାଙ୍କଡ଼ କି ଜାନେ ନଡ଼ିଆ ସୁଆଦ। ସୁଆଦ। ନେଇ କେଁ? ହଏ। ଯେ ଗୁଟେ ଔଷଧ ଆନବାର ଲାଗି କହିଥିଲେ, କିନ୍ତୁ ସେ ଚିହ୍ନି ନି ପାରଲେ। ଯେ ପର୍ବତକେ ଟେକି ଆନଲା। ଯେ ସେ ପର୍ବତରେ କେତେ ପ୍ରକାର ବିଷ ଥିଲା, ହଁ। ତାର ନାଁ ମାନେ କାଣା କାଣା, କାଣା କାଣା। ଆର୍ ତାଙ୍କର କାମ, ସେ ବିଷ ମାନଙ୍କର କାମ କେନ୍ କେନ୍ଥିରେ ଲାଗସନ୍ ଅର୍ଥ। ସତେ। ନାଇଁ କେଁ? ହଏ, ହଏ। ଫେରଲା ବା ଆରଲା ବେଲେ କାହା କାହାକେ ଭେଟିଥିଲେ। ନାଇଁ କେଁ? ହଁ। କାହାର ସଙ୍ଗେ ଯୁଦ୍ଧ କରିଥିଲେ। ଯୁଦ୍ଧ କରିଥିଲେ। ଇ କଥା ମାନେ କହିଦେବେ ବୋଇଲେ, ହଁ। ପ୍ରକୃତରେ ତମର ଦାଦା ଆସିଛନ୍ ବୋଲି ବିଶ୍ୱାସ କର୍ମା। ସତେ କା? ନଚେତ୍ ହଏ। ଏନୁନି। ଦୂରତେ ଶୋଭନ୍ତେ ମୂର୍ଖ ଲମ୍ପ ଶାଟପଟାମୃତ ତାବତ୍ ଶୋଭତେ ମୂର୍ଖ ଯାବତ୍ କିଶ୍ଚିନ୍ନ ଭାଷ୍ୟନ୍ତି। ହଁ? ଆରେ, ଇଆଡ଼େ ଶୁନିଆ। ନାନୀ। ଦାଦା। ଆହା, ମାଗୁର ଲେଛାଲେ ଅଧା ଘଣ୍ଟା। କାଣା? ମାଗୁର ଲେଛାଲେ ଅଧା ଘଣ୍ଟା। ହଁ। ସିଂହୀ ଲେଛାଲେ ଘଣ୍ଟେ। ହଏ। ଆର୍ କଟିଆ ଲେଛାଲେ 24 ଘଣ୍ଟା। ଆର୍ ଇ ତେଲେନ ପଲିଆ ଚନ୍ଦ୍ରସେନା ଲେଛାଲେ ବର୍ଷେ ସୋର କରୁଥିବ। ନନି ଲୋ, କଟିଆ। ଆରେ ତୋତେ କରିଦେମି ଧୁରୁକୁଟା। ମତେ? ତୋତେ କରିଦେମି ଧୁରୁକୁଟା ରେ କୁହା ମୋର୍ ପାତଲ ଘଣ୍ଟା ରେ। ତମର ଦାଦାକେ ପଚର ପହେଲା। ପାତଲ ଘଣ୍ଟା। ୟୁଟ୍ୟୁବ ଦେଖସନ୍ କେନେ ପଚରାବ ଯ ତମର ଦାଦାକେ। କାଣା ବେ? ସେଟା। କାଣା ଦେଖସି? ୟୁଟ୍ୟୁବ। ୟୁଟ୍ୟୁବ ବୋଇଲେ ୟୁଟ୍ୟୁବରେ ତୁମେ କାଣା? ୟୁଟ୍ୟୁବର ମା? ଆରେ ତୋତେ କରିଦେମି ଧୁରୁକୁଟା, ତୋତେ କରିଦେମି ଧୁରୁକୁଟା, ମୋର୍ କୁହା ଗୋ ପାତଲ ଘଣ୍ଟା ରେ, କୁହା ମୋର୍ ପାତଲ ଘଣ୍ଟା। ପିଲାମାନେ, ଆରେ ପାତଲ ଘଣ୍ଟା ଲଦ୍ ଲଦ୍ କଲେ ଫାଟି ଟୁଟି ଗଲେ, ଡ୍ୟାମେଜ ହେଇଗଲେ। ଯେତେ ହୋଟେଲରେ ଦେଖବୁ ବୁଆ, ହେଟା ଶସ୍ତିଆ ପାତଲ ଘଣ୍ଟା, ବଜାର ସରଲା ସରଲା ବେଲକେ ଯାଇକରି ତୋତେ ହୋଟେଲ ବାଲେ ନେଇ ବନାବେ ଖଟା ଗୋ, କୁହା ମୋର୍ ଗୋ ପାତଲ ଘଣ୍ଟା। ଭଗବାନ ତ ଚାରଟା ଅକ୍ଷରେ ଭଗବାନ, ଚାରଟା ଅକ୍ଷରେ ଭକ୍ତ, ଆର୍ ଚାରଟା ଅକ୍ଷରେ ଅସୁର ବି। ଅସୁର ବି। ତ୍ରେତା ଯୁଗରେ ତିନଟା, ମହାପ୍ରଭୁର ନାଁ ବି ତିନଟା, ଅସୁରର ନାଁ ବି ତିନଟା, ଭକ୍ତର ନାଁ ବି ତିନଟା। ବେଶ, ବେଶ। ଦ୍ୱାପର ଯୁଗରେ ଭଗବାନଙ୍କର ନାଁ ଦୁଇଟା, ଅସୁରର ନାଁ ବି ଦୁଇଟା, ଭକ୍ତଙ୍କର ନାଁ ବି ଦୁଇଟା। ଇ କଲି ଯୁଗେ ଗୁଟେ ଅକ୍ଷର ହେଲେ ଭଗବାନ, ଗୁଟେ ଅକ୍ଷର ହେଲେ ଅସୁର, ଆର୍ ଗୁଟେ ଅକ୍ଷର ହେଲେ ଭକ୍ତ। ବାସ୍। ଇ କଲି ଯୁଗର ଭଗବାନ ହେଲେ ତ ଅଂ ଅକ୍ଷର ବୋଲ। ହଁ, ହଁ। ଆର୍ ମୋ ଅକ୍ଷରଟା ଯେ ଜହ ମୁଇଁ ବୋଲସି, ମୋ ଅକ୍ଷରଟା ହେଲା ଅସୁର। ଅସୁର। ଆର୍ ମୋର୍ ମା ମାନେ ତ ଦୁରିଆ ଦୁରିଆ ବସିଛନ୍ ଭଳିଆ ଲାଗୁଛେ। ମା ଅକ୍ଷରଟା ହେଲା କଲି ଯୁଗରେ ଶ୍ରେଷ୍ଠ। ହଁ, ହଁ। ମା ମାନଙ୍କର ଲାଗି ଗୁଟେ ହରି ବୋଲ ହୁଲାହୁଲି ଟେ ଦଉ। ମା ମାନଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କେବା। ହରି ବୋଲ। ତାଙ୍କର ଲାଖ କାଚ ବଜ୍ର ହଉ ବୋଲ ଆନନ୍ଦେ କେବା। ହରି ବୋଲ। ଲକ୍ଷ୍ମୀ ନାରାୟଣ ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ କେବା। ହରି ବୋଲ। ସେ ମା ମେଟାକାନୀ ସମସ୍ତଙ୍କୁ ଘଣ୍ଟ ଘଡ଼ିଆ ରଖେ ଥାନ୍ତୁ ବୋଲ ଆନନ୍ଦେ କେବା। ହରି ବୋଲ। ହେନ୍ତା ଇ କଲି ଯୁଗେ ତୁମେ 3.5 ହାତ, ଆଗ ସତ୍ୟ ଯୁଗ ଲୋକମାନେ ଥିଲେ 14 ହାତ। ଆରେ ତ୍ରେତାରେ ହଇଲେ ଯେ 10.5 ହାତ। ଆଗ ଦ୍ୱାପର ଯୁଗର ଲୋକେ ହେଲେ 7 ହାତ। ଆର୍ କଲି ଯୁଗ ନରମାନେ 3.5 ହାତ ହୋ ସୁଜ୍ଞ ନର। ଆର୍ ବୁଝି ଦେଖ ଦିବ୍ୟ ସମାଚାର ହୋ ସୁଜ୍ଞ ନର। ଠିକ୍ ଅଛେ, ଆମେ ତ ଗାଁ ଗଠୁ ଟିକେ ଘରକେ ଆସଲେ ଆମକୁ ଯଦି ମାଇକିନା ଚିହ୍ନି ନି ପାରୁଛନ୍, ତାକର ଆଖି କାଣା ସିତିଲିଆ ହେଇଛେ କେଁ? କାଣା ହେଇଛେ? ସିତିଲିଆ ହେଇଛେ। ଫୁଲା ପଡ଼ିଛେ ଗୋ। ଫୁଲା ପଡ଼ିଛେ କେଁ? କି ଏ ନାନୀ, ଆପଦୋଷ ନ ଜାନାମି ପରଦୋଷ ବିଚାରଣା। ଯେ ଗୁଟେ ନାରୀ କେବେ ଘରର ଅମଙ୍ଗଳ ଚିନ୍ତା ନେଇ କରେ। ସଦା ସର୍ବଦା କାଁ କସିଲା? ସେତାର ପଲଟି ହଉଛେ। କହିଦେମା କେଁ? ଆରେ ଗଗଷ୍ଟରେ ରହିଲି ବୋଲି। ଆଜ୍ଞା। ଓ ଆଜ୍ଞା। ଆଜ୍ଞା। ଆଜ୍ଞା କେ ନି ବୋଲ, ଦେଢ଼ ଶଶୁର ବୋଲବ। ଡାକସନ୍ କେ? ହଁ, ଦେଢ଼ ଶଶୁର ବି ବୋଲଲେ, ଆର୍ ବି ହେଥିର୍ ତଲର୍ ମାନ୍ୟ ବୋଲେ ବି କରମୁ। ଆର୍ ଗଗଷ୍ଟରେ ହେଥିର୍ ଲାଗି ବିଚରା ଦୁରିଆରେ ଅଛନ୍ ନି ଜାନବା। ଲୋକଙ୍କୁ ସମ୍ମାନ କରବ ମୋର ରାନୀ। ହଁ। ମୁଦୁନୁରି, ଆଗୋ ଗଗଷ୍ଟରେ ରହିଲି ବୋଲି ନାଇଁ ଚିହ୍ନିଲୁ ମତେ। ଆଗୋ ତୋର ମନ ଇଚ୍ଛା ପଚାରୁଛୁ ତୁଇ ଯାହାକେ ଯେତେ। ର, ର, ପଚରାବାର ଭୁଲ ହେ। ପଚରାବାର ଭୁଲ ହେ। ପଚରାବାର ଭୁଲ। ନିଜର ମନୁଷକେ ର ତ ମା ମାନେ ଅଛନ୍। ଆଇବା ବୋଲେ, ଏ, ମୋର ମା ବୋଲେ ସେ, ତୁମେ ନେଇ ହେଇଥିବ ବୋଲବା। ଟେକାର ରୁବା ନେଇ ହେଇଥିବ ବୋଲବା। ଦାଦା ଗୋ। ଆରେ ଏ ଦାଦା, ତୁଇ ତ ରଙ୍ଗ ମିତାନ ଦିଶୁଛୁ ଗୋ। ଆର୍ କାଣା ସେ ମୁଇଁ? ଘରେ ମୋର ହଲମନ ବାବା ନେଇ କଥା। ଆରେ ଇ ବିଜନାର ବି ନେଇ ନ। ଆରେ ଗଗଷ୍ଟରେ ରହିଲି ବୋଲି ନାଇଁ ଚିହ୍ନିଲୁ ମତେ। ଆର୍ ମନ ଇଚ୍ଛା ପଚାରୁଛୁ ତୁଇ ଯାହାକେ ଯେତେ। ଆର୍ କହିଦେବି ତ୍ରେତା ଯୁଗର ବାଣୀ ଗୋ ରାଧା ସଜନୀ। ତୁମେ ତ, ତୁମେ ତ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ତୁମେ ତ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ହଏ, ହଏ ଆଜ୍ଞା। ଆଗୋ ରାବଣ ଗୋ ଲକ୍ଷ୍ମଣକୁ କଲା ଶକ୍ତି ଭେଦରେ, ଆଗୋ କଲା ଶକ୍ତି ଭେଦ। ଆର୍ ରାମଙ୍କର ଥାଟକୁ ଗୋ ପଡ଼ିଲା ବିପଦରେ, ପଡ଼ିଲା ବିପଦ। ଆର୍ ବିଶଲ୍ୟକରଣୀ ଗଲି ଆଣି ଗୋ ରାଧା ସଜନୀ। ତୁମେ ତ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ଆଗୋ ବାଟେ କାଲ ନେମି ଜିଣି କୁମ୍ଭୀର ନାସିଲି ଗୋ, କୁମ୍ଭୀର ନାସିଲି। ଆର୍ ଗନ୍ଧମାର୍ଦ୍ଦନ ପର୍ବତେ ଗନ୍ଧର୍ବ ଜିଣିଲି ମୁଇଁ, ଗନ୍ଧର୍ବ ଜିଣିଲି। ଔଷଧର ଗନ୍ଧ ବାଜି ସୁସ୍ଥ ହେଲି ପୁଣି ଗୋ ରାଧା ସଜନୀ। ତୁମେ ତ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ହୋ ଆଜ୍ଞା, ଯେତେବେଲେ ଗଲା ବେଲକେ ମାର୍ ଲାଗତେଲ ଯାଇଛେ ନାଇଁ କେଁ? ସେଇ ଜାଗା ଯେତେବେଲେ ଗନ୍ଧମାର୍ଦ୍ଦନ ପର୍ବତକେ ପହଞ୍ଚି ଗଲି ରେ ବୁଆ, ଆଗୋ ଚାରି ପ୍ରକାର ଔଷଧ ନ ପାରିଲି ଚିହ୍ନି ଗୋ, ନ ପାରିଲି ଚିହ୍ନି। ଆର୍ ହୀରା ନୀଲ ଭଳି ମତେ ଦିଶିଲା ସଜନୀ ଗୋ, ଦିଶିଲା ସଜନୀ। ସେ ସମୟକେ ଦେଖଲେ ଯେ ଔଷଧଟା ଜଲୁଛେ ରେ ବୁଆ, ଡାଉ ଡାଉ କରି। ଇଟା କେନ୍ତା, କେନ୍ଟା ସେ ଔଷଧ, କେନ୍ଟା ସେ ଔଷଧ ନେ ବଲମି କେଁ? ସେଇ ସମୟକେ ଯଦି ଇଆଡ଼େ ଔଷଧ ଚିହ୍ନି ବସମି ବେଲେ ଲେଟ୍ ହେବା ବଏଲେ, ଆର୍ ଫାଲେ ପର୍ବତକେ ଧରିକିରି ପଲାଇନି ରେ ବୁଆ। ଆଗୋ ଆଣ୍ଟ କରି ପର୍ବତକୁ ଟେକି ଦେଲି ପୁଣି ଗୋ ରାଧା ସଜନୀ। ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ଆଗୋ ପ୍ରଥମ ଔଷଧେ ରକ୍ତ ବନ୍ଦ ହୋଇଯିବ ରେ, ବନ୍ଦ ହୋଇଯିବ। ଆ ଦ୍ୱିତୀୟ ଔଷଧେ ଦେଖ ଘା ଶୁଖିଯିବ ରେ, ଘା ଶୁଖିଯିବ। ଆ ତୃତୀୟରେ ପାଇଲା ଜୀବନୀ ଗୋ ରାଧା ସଜନୀ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। ଆଗୋ ଚତୁର୍ଥ ଔଷଧେ ଦେଖ ଉଠିଲେ ଲକ୍ଷଣ ରେ, ଉଠିଲେ ଲକ୍ଷଣ। ଲଙ୍କା କାଣ୍ଡକୁ ଦେଖିବ ଆହୋ ଜ୍ଞାନୀ ଜନ ହେ, ଆହୋ ସାଧୁ ଜନ। ଆର୍ ଚାଣ୍ଡାଲ ତ ଲେଖିଲେ କାହାଣୀ ଗୋ ରାଧା ସଜନୀ, ତୁମେ ତ ମୋର ଅର୍ଦ୍ଧାଙ୍ଗିନୀ। କି ଗୋ ରାଧା, ସେନ ଥିଲା ଚାରି ପ୍ରକାର ଔଷଧ ଗୋ ମୋର ସୁନା। ହଁ, ହଁ। ସେନ ବିଶଲ୍ୟକରଣୀ, ହେମକରଣୀ, ସଞ୍ଜୀବନୀ କରଣୀ, ଆର୍ ଜୀବନ ନାଶ କରଣୀ।